ଆଜି ଆମେ ଚର୍ଚ୍ଚା ଜାରି ରଖିବା ବିଦ୍ୟୁତ ବା ଇଲେକ୍ଟ୍ରିସିଟି ଉପରେ। ଶେଷ ଥର ଆମେ ଚର୍ଚ୍ଚା କରିଥିଲେ ଯେ ବିଦ୍ୟୁତ ଆମର ଦୈନନ୍ଦିନ କାର୍ଯ୍ୟରେ କେତେ ଉପଯୋଗୀ ହେଉଛି। ଘରେ ଜଳୁଥିବା ଲାଇଟ୍ରୁ ଆରମ୍ଭ କରିକି ଫ୍ୟାନ୍ ଏବଂ ବାହାରେ ଚଳୁଥିବା ଗାଡ଼ି ପର୍ଯ୍ୟନ୍ତ ସମସ୍ତେ ବିଦ୍ୟୁତର ବ୍ୟବହାର କରନ୍ତି। ଆଜି ଆମେ ଏହି ବିଦ୍ୟୁତ ଉପରେ ଅନେକ ଅଲଗା କିଛି ଜାଣିବା। ବିଦ୍ୟୁତ ବହିବାର କାରଣ କ'ଣ ଆମେ ଜାଣିଥିଲେ? ଇଲେକ୍ଟ୍ରନ୍ସ ଇଲେକ୍ଟ୍ରନ୍ସ ଯାହା ପରମାଣୁ ମଧ୍ୟରେ ନ୍ୟୁକ୍ଲିୟସ୍ ଚାରିପାଖରେ ଘୁରୁଥାନ୍ତି। ଗୋଟେ ଇଲେକ୍ଟ୍ରନ୍ର ଚାର୍ଜ ଆମେ ଜାଣିଥିଲେ 1.6 × 10⁻¹⁹ କୁଲମ୍, ଆଉ ଏହାର ଚାର୍ଜ ନେଗେଟିଭ ବୋଲି ଆମେ ଜାଣିଥିଲେ। ଏହା ବି ଆମେ ଶିଖିଥିଲେ ଯେ କରେଣ୍ଟ ଯାହାକୁ ଆମେ ଆଇରେ ଦେଖାଉଛେ ତାହା ଏକ ଅନୁପାତ କେତେ ଚାର୍ଜ 1 ସେକେଣ୍ଡ ସମୟ ମଧ୍ୟରେ ବହୁଛି, ଏହାକୁ କରେଣ୍ଟ କୁହାଯାଏ। ବର୍ତ୍ତମାନ ଶିଖିବା ବିଦ୍ୟୁତ ବିଭବ ବା ଇଲେକ୍ଟ୍ରିକ୍ ପୋଟେନ୍ସିଆଲ ବିଷୟରେ। ଆମେ ଜାଣିଛେ ଯେ ଜଳ ସର୍ବଦା ଏକ ଉଚ୍ଚ ସ୍ଥାନରୁ ଏକ ନୀଚ ସ୍ଥାନକୁ ବହିଥାଏ। ତେବେ ଏହି ଜଳକୁ ଆମକୁ ଯଦି ନୀଚ ସ୍ଥାନରୁ ଉଚ୍ଚ ସ୍ଥାନକୁ ନେବାକୁ ହୁଏ, ଏହା ଉପରକୁ ଆମକୁ ବଳ ପ୍ରୟୋଗ କରିବାକୁ ପଡ଼ିବ। ଗୁରୁତ୍ୱାକର୍ଷଣ ଶକ୍ତି ବିପକ୍ଷରେ ଯାଇକି ଆମକୁ ସେହି ଜଳକୁ ଉପରକୁ ନେବାକୁ ପଡ଼ିବ। ସେହିଭଳି ଚାର୍ଜ ପାଖରେ ମଧ୍ୟ ସେହିଭଳି କିଛିଟି ନିୟମ ଉପଲବ୍ଧ। ଧରାଯାଉ ଚାର୍ଜ ହିସାବରେ ଆମେ ଇଲେକ୍ଟ୍ରନକୁ ଧରିବା ଯାହା ନେଗେଟିଭ ଚାର୍ଜର ସର୍ବକନିଷ୍ଠ ମୂଲ୍ୟ। ଧରିନେବା 2ଟି ବଲ୍ ଅଛି ଆମ ପାଖରେ। ଗୋଟେ ବଲ୍ରେ ଇଲେକ୍ଟ୍ରନର ସଂଖ୍ୟା ପ୍ରୋଟନର ସଂଖ୍ୟାରୁ ଅଧିକ, ଅର୍ଥାତ୍ ଯେଉଁଥିରେ ନେଗେଟିଭ ଚାର୍ଜ ଅଧିକ ରହିଛି। ଏହା ବିପକ୍ଷରେ ଯେଉଁ ଦ୍ୱିତୀୟ ବଲ୍ଟି, ସେ ଦ୍ୱିତୀୟ ବଲ୍ରେ ଇଲେକ୍ଟ୍ରନର ସଂଖ୍ୟା ଅଭାବରେ ଅଛି, ଅର୍ଥାତ୍ ପ୍ରୋଟନର ସଂଖ୍ୟା ଅଧିକ। ଏହାର ଅର୍ଥ ସେହି ବଲ୍ର ଚାର୍ଜ ପଜିଟିଭ ଚାର୍ଜ। ତେବେ ନିୟମ ଏହା କହୁଛି ଯେ ଇଲେକ୍ଟ୍ରନ୍ ସର୍ବଦା ନେଗେଟିଭ ଚାର୍ଜ ବହୁଳ ଅଞ୍ଚଳରୁ ନେଗେଟିଭ ଚାର୍ଜ ଅଭାବ ଅଞ୍ଚଳକୁ ବହିଥାଏ। ତେବେ ସାଧାରଣ ତାରରେ ଏହି ଇଲେକ୍ଟ୍ରନ୍ ହିଁ କେବଳ ବହିଥାଏ। କିଛି ଆଗକୁ ଯାଇକି ଆମେ ଜାଣିବା ଯେ ଏହା ମଧ୍ୟ ସମ୍ଭବ ଯେ ଏକ ପଦାର୍ଥରେ ପଜିଟିଭ ଓ ନେଗେଟିଭ ଚାର୍ଜ ଉଭୟ ଚଞ୍ଚଳ। ବର୍ତ୍ତମାନ କେବଳ ଏକ ତାର ବିଷୟରେ ଚିନ୍ତା କରି ଆମେ ଜାଣିପାରିବା ଯେ ସେଥିରେ କେବଳ ଇଲେକ୍ଟ୍ରନ୍ ହିଁ ବହିଥାନ୍ତି। ସେଥିରେ ଯେଉଁ ପଜିଟିଭ ଚାର୍ଜ ନ୍ୟୁକ୍ଲିୟସ୍ ଥାଏ ତାହା ସ୍ଥିର ରହିଥାଏ। ତେବେ ଏହା ଐତିହାସିକ କାରଣ ଯୋଗୁଁ ଆମେ ଧରି ନେଇଛେ ଯେ ଯେଉଁ କରେଣ୍ଟ ବିଷୟରେ ଆମେ ଆଗରୁ ଚର୍ଚ୍ଚା କରିଥିଲେ ତାହା ପଜିଟିଭ ଚାର୍ଜର ଫ୍ଲୋ। ତେଣୁ ଏହାକୁ କରେଣ୍ଟ ବଦଳରେ ବେଳେବେଳେ କନଭେନ୍ସନାଲ କରେଣ୍ଟ ମଧ୍ୟ କୁହାଯାଏ। ଯେଉଁ ଦିଗରେ ଇଲେକ୍ଟ୍ରନର ଫ୍ଲୋ ହୋଇଥାଏ, କନଭେନ୍ସନାଲ କରେଣ୍ଟ ବା ସାଧାରଣ କରେଣ୍ଟ ତାର ବିପରୀତ ଦିଗରେ ବହିଥାଏ। ବର୍ତ୍ତମାନ ଧରାଯାଉ ମୁଁ ଅସୀମ ଦୂରରୁ 1 କୁଲମ୍ ଚାର୍ଜକୁ ଏକ ନିର୍ଦ୍ଦିଷ୍ଟ ବିନ୍ଦୁକୁ ଆଣିବାକୁ ଚେଷ୍ଟା କରୁଛି। ସେହି ନିର୍ଦ୍ଦିଷ୍ଟ ବିନ୍ଦୁର ଚାରିପାଖରେ ଥିବା ଚାର୍ଜ ଅନ୍ୟ ଚାର୍ଜ ମାନଙ୍କ ଯୋଗୁଁ ଯେଉଁ 1 କୁଲମ୍ ଚାର୍ଜକୁ ମୁଁ ଆଣିବି ତାହା ଉପରେ ବଳ ପ୍ରୟୋଗ ହୋଇଥାଏ। ତେଣୁ ଏହା ମୋ ପାଇଁ ସହଜ ବି ହୋଇପାରେ, ଏହା ମୋ ପାଇଁ କଷ୍ଟ ବି ହୋଇପାରେ। ତେବେ ମୁଁ ଅସୀମ ଦୂରରୁ ସେହି 1 କୁଲମ୍ ଚାର୍ଜକୁ ସେହି ନିର୍ଦ୍ଦିଷ୍ଟ ବିନ୍ଦୁକୁ ଆଣିବାରେ ଯେତିକି କାର୍ଯ୍ୟ କରୁଛି ତାକୁ ମୁଁ ସେହି ବିନ୍ଦୁର ଇଲେକ୍ଟ୍ରିକ୍ ପୋଟେନ୍ସିଆଲ ବା ବିଦ୍ୟୁତ ବିଭବ ବୋଲି କହିବି। ଏହାକୁ ଭୋଲ୍ଟରେ ମାପା ହୁଏ। 1 ଭୋଲ୍ଟ ଅର୍ଥାତ୍ 1 ଜୁଲ୍ ପ୍ରତି 1 କୁଲମ୍, ଅର୍ଥାତ୍ ଯଦି ମୁଁ ସେହି 1 କୁଲମ୍ ଚାର୍ଜକୁ ଆଣିବାରେ ମାତ୍ର 1 ଜୁଲ୍ ବଳ ହିଁ ପ୍ରୟୋଗ କରୁଛି, ତେବେ ସେହି ବିନ୍ଦୁର ବିଦ୍ୟୁତ ବିଭବକୁ 1 ଭୋଲ୍ଟ ବୋଲି କହିବା। ସେହିପରି ଆମେ ଦେଖିବା ବିଦ୍ୟୁତ ବିଭ୍ରାନ୍ତର କ'ଣ ବା ପୋଟେନ୍ସିଆଲ ଡିଫରେନ୍ସ କ'ଣ।
पोटेंशियल डिफरेंस होउछि दुई बिंदुक मध्य रे थिबा विभवर अंतर विभांतर अर्थात विभवर अंतर जेउन दुई पॉइंट बा बिंदु को आमे धरुचे धरा जाउ सेमानकर विभव v1 एवं v2 तेबे सेही दुई बिंदुक मध्य रे विभांतर बा पोटेंशियल डिफरेंस होउछि v = v1 - v2। वर्तमान चली आसीबा ओम का नियम को बा ओम्स लॉ। एहा हमें जानिले जे करंट कौन एहा मध्य हमें जानिले जे दुई बिंदु को मध्य रे विभांतर केते बा कौन एहा कहि रखु छे जे दुई बिंदु को मध्य रे विभांतर को हमें एही परि मध्य कहि परिबा जे एक बिंदु रु अन्य एक बिंदु को एक कूलम चार्ज नेबारे जेतिकी कार्य लागिछि दुई जणक दुई बिंदुक मध्य रे विभांतर सेतिकी। तेबे वर्तमान देखिबा कोण विभांतर एवं करंट मध्य रे कोनसे संपर्क अछि तेबे हां दुईक मध्य रे किछि संपर्क अछि दुईटी बिंदु मध्य रे प्रभावित हेउथबा करंट जहाकु हमें आई द्वारा देखाउ छे सेही दुई बिंदु मध्य रे विभांतर उपरे निर्भरशील अर्थात विभांतर जदि अधिक रहिबो तेबे अधिक करंट प्रभावित हेबो जदि विभांतर कम रहिबो तेबे करंट तांक मध्य रे मध्य कम रहिबो। एहा ओम तांकर गवेषणा मध्य रु जानि पारिथिले जे v/i कोनोसी दुईटी पॉइंट निमन्ते सर्वदा समान रही थाए तेबे आमे धरी नेबा एक साधारण तार सेही तार रो दुई पटरे आमे एक विभांतर सृष्टि करिबा एवं सेही तार मध्य रे जेउ करंट प्रभावित होउची ताकु मापिबा। एही भली प्रत्येक विभांतर निमन्ते करंट मापी की v/i गणना करिबा तेबे एही v/i एक स्थिरांग बोली ओम देखाई थिले से v/i को आमे r बोली धरि नेबा एही r को आमे रेजिस्टेंस मध्य कहु रेजिस्टेंस बा प्रतिरोध आमे आगुरु पढ़िथिले जे आम सर्किट मध्य रे एक कंपोनेंट रही थाए जहाँ यही भली देखा जाए यह को हमें रेजिस्टर कही थिले यहाँ रा काम यही रेजिस्टेंस जो गाइबा रेजिस्टेंस यही तार रा लंबा यहाँ रा क्रॉस सेक्शनल एरिया एवं यही तार रा प्रकृति ऊपर निर्भर करे रेजिस्टेंस रा यही नियम जे r समान v/i यहा को ओम्स लॉ मध्य कहा जाए जेउ रेजिस्टेंस आमे मापुछे ताहा को ओम बोली एक मापरे मापा जाए एक ओम र मूल्य अर्थात एक वोल्ट बाय 1 एम्पियर अर्थात यदि दुईटी बिंदुक मध्य रे विभांतर 1 वोल्ट अटे एवं एहा कारण रु तांक मध्य रे 1 एम्पियर रो करंट प्रभावित हुए तेबे तांक मध्य रे रहितिबा रेजिस्टेंस को 1 ओम बोली कहा जाए तेबे रेजिस्टेंस बढी गले बस सही दुई बिंदुक मध्य रे जेउ प्रतिरोध अछि ताहा बढ़ि गले करंट कमी जीव एक निर्दिष्ट विभांतर रो मूल्य निमन्ते। एही विषय रे आगु को आमे आहुरी चर्चा करिबा तेबे आजि पई सेतिकी धन्यवाद।